སྐལ་ལྡན་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་ཁྱབ་བསྒྲགས་ཁག་ཅན་ཅིག་ཞུ་ཅེས་ལ། ཏེ་ནེ་ང་ཏང་ཕྱི་ཟླ་10པའི་ཕྱི་ཚེས་8ནེ་ཏེ་ནེ་12ཚུགས་པའི་ཧ་ལེ་ཡང་ན་ཨོག་ཊོ་བར་རི་8ནེ་12ཚུགས་པའི་ཏེ་ནེ་ང་ཏང་ཞག་པོ་ལྔའི་རིང་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་གྲ་སྒྲིག་ཞུས་ཏེ་ཏེ་ནེ་ང་ཏང་མཁས་དབང་ལོ་ཙཱ་བ་ཏེ་ནེ་ཌོག་ཊར་བློ་བཟང་ཚེ་དབང་སྐུ་མདུན་ལ་ཞུ་བ་ཕུལ་ཏེ་ཏེ་ནེ་ང་ཏང་བ་ཁེ་བཀྲ་ཤིས་ལྷ་ཁང་ཀ་ཏེ་ནེ་ང་ཏང་ཕི་ཏོག་ག་ཆུ་ཚོད་5པ་ནེ་6ནང་ཕེད་ཚུགས་པའི་ཏེ་ནེ་ང་ཏང་རྒྱལ་སྲས་ལག་ལེན་37མའི་ང་ཏང་གྲོལ་མཛད་ཅེས་དང་ཏེ་ནེ་མཉམ་པོ་ང་ཏང་ནང་སེམས་སི་ཞི་བདེ་ཡོང་ཅེས་སི་ཐབས་ལམ་ཡང་ང་ཏང་གསུང་བཤད་བཀའ་དྲིན་སྩལ་ཅེས་ཏེ་ནེ་ཡང་ང་ཏང་ནང་པའི་ཆོས་སི་ངོ་སྤྲོད་མཛད་ཅེས་སི་ང་ཏང་སྒྲིག་རིམ་ཅིག་སྐྱོད་ཅེས་ཨིན་ནོག། སྐྱོད་པ་ཏེ་ནེ་ཏེ་སྐབས་ང་ཏང་ཆུ་ཚོད་5པ་ནེ་6པ་ཚུགས་པའི་ཏེ་ནེ་མཁས་དབང་མཆོག་གི་ང་ཏང་གསུང་བཤད་མཛད་ཅེས་ཏེ་ནེ་6པ་ནེ་6ནང་ཕེད་ཚུགས་པའི་ཏེ་ནེ་མི་མང་སི་དྲི་བ་ཀུན་ལ་ལན་མཛད་ཅེས་ཏེ་ནེ་ང་ཏང་དྲི་བ་དྲིས་ལན་ནི་སྒྲིག་རིམ་མཛད་ཅེས་སི་ང་ཏང་ཚིར་ཁ་ཞིག་སྐྱོད་ཅེས་ཨིན་ནོག། སྐྱོད་པ་ཏེ་ནེ་སྐལ་ལྡན་མི་མང་ལྷན་རྒྱས་ཚང་མ་ཏེ་ནེ་ཏ་རིག་གི་8ནེ་12ཚུགས་པའི་ཏེ་ནེ་ཕི་ཏོག་ག་ཆུ་ཚོད་5པའི་ཀ་ཚང་མ་བ་ཁ་བཀྲ་ཤིས་ལྷ་ཁང་ཀ་འཛོམས་ཅེས་ལ་ང་ཞེ་སྐུལ་མ་ཞུ་ཨིན། ཏེ་ནེ་དམིགས་བསལ་དུ་བ་ཁ་མུལ་བེག་ཏེ་ནེ་ང་ཏང་ཤར་སྒོལ་ཕོ་དཀར་ས་པི་ཡང་ང་ཏང་ཀར་གིལ་ཁྲོམ་ཡང་ན་ཀར་གིལ་སི་ཊི་ནང་ང་ཏེ་ནེ་ཕྱག་ལས་མཛད་མཁན་ནི་ནང་པ་ལྷན་རྒྱས་ཚང་མ་ཏེ་ནེ་ང་ཏང་བ་ཁ་བཀྲ་ཤིས་ལྷ་ཁང་ཀ་ནེ་སྐྱོད་ཅེས་ལ་ང་ཞེ་སྐུལ་མ་ཞུ་ཨིན། ཏེ་ནེ་ང་ཏང་འི་གོ་སྐབས་བཟང་པོ་ཤོར་མ་བཅུག་པ་ཚང་མས་ང་ཏང་བེད་སྤྱོད་ཡང་ན་ལེན་ཅེས་ལ་ནེ་སྐུལ་མ་ཞུ་ཨིན། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།